ମନ ଗୋଟା ଜାଗାରେ ସ୍ଥିର ହୋଇଯାଉଛି ଏତେ ଚଞ୍ଚଳ। ଜୟ ଜଗନ୍ନାଥ ସାଙ୍ଗମାନେ କେମିତି ଅଛନ୍ତି? ଆଶା କରୁଛି ସମସ୍ତେ ଭଲ ଅଛନ୍ତି। ସକାଳୁ ସକାଳୁ ଉଠିକି ପୁରା ମାଇଣ୍ଡ ଭଲ ଲାଗିଲା, କାରଣ ଆମର ଆସୁଛୁ ଆଗକୁ ଦୁର୍ଗା ପୂଜାରେ। ଦୁର୍ଗା ପୂଜା ଉଠିକି ମାନେ ଏତେ ସୁନ୍ଦର ବାର୍ତ୍ତା ଦେଇଛନ୍ତି ଯେ ପୁରା ମନଟା ପୁରା ଆଜି ଗାର୍ଡେନ ଗାର୍ଡେନ ହେଲା। ସେଇ ବ୍ୟକ୍ତି ଜଣଙ୍କୁ ଦେଖେଇବି ବର୍ତ୍ତମାନ ସେ ସକାଳୁ ଉଠି ରୁଟି ତା ସହିତ ଭଜା ସବୁ ବ୍ରେକଫାଷ୍ଟ କରିସାରିଲେ। ଏଭଳିଆ ମଣିଷ ମିଳିବା ଭାଗ୍ୟର। କାହିଁକିନା ବର୍ତ୍ତମାନ ସକାଳ 7:30 କି 6:30 ଭିତରେ ହେଇଛି ବୋଧେ ଗୋଟେ ଅନୁମାନ। କିନ୍ତୁ ସେ ବାବୁ ଉଠିକି ଖାଇକି ମାନେ ପୁରା ରେଡ଼ି ବର୍ତ୍ତମାନ ଡ୍ୟୁଟି ଯିବେ। ସେ ମଣିଷ ବ୍ୟକ୍ତି ଦେଖି ସେ ଭଗବାନଙ୍କ ସଦୃଶ, ତାର ଗୋଟେ ଅଙ୍ଗ, ଛୋଟ ଅଙ୍ଗ। ଭଗବାନଙ୍କର ସେ ଛୋଟ ଅଙ୍ଗ ଏତେ ଶୈଳୀରେ ସେ ବୁଝଉଛନ୍ତି, ଓଃ ତାଙ୍କ ବୁଝିବାର ତରିକାଟା ଅଲଗା। ବର୍ତ୍ତମାନ ଖାଉଛନ୍ତି ଫିର୍ ବି ଭଗବାନଙ୍କୁ ଡାକୁଛନ୍ତି, ତାମାନେ ଇଏ ସବୁଥିରେ ତାଙ୍କ ଭଗବାନ। ଭଗବାନ ସହିତ ଦେଖିଛନ୍ତି ତ, ଦେଖନ୍ତୁ ଏଇ ଦେଖିଲେ ତ, ତାଙ୍କୁ କିଛି ପଚାରି ବୁଝିବା। ନାରଦ ଆଇଲେ ହେଲେ ମଠ ବୃକ୍ଷ ମୂଳେ ବସି ତପସ୍ୟା କରୁଛନ୍ତି। ନାରଦ ଆଇଲେ ବିଣା କଥା ବୋଲେ ନାରାୟଣ ନାରାୟଣ ନାରାୟଣ। ସାଧୁ ନାରାୟଣ ଶବ୍ଦଟା କାନରେ ପଡ଼ିଲା, ସାଙ୍ଗେ ସାଙ୍ଗେ ଆଖି ଖୋଲିଦେଲେ, କହିଲେ ନମସ୍କାର ହେଇଗଲେ। ଅଫସର ଦେଖିବା ବାହାର ବିଷୟରେ ଦେଖିବା ଭଲ ଲାଗୁନି। ସକାଳୁ ସକାଳୁ ବର୍ଷା ହେଇଗଲାଣି ରେ ଭାଇ, ଏତେ ଜୋରେ ବର୍ଷା ହେଇଛି। ପୁରା କୁହୁଡ଼ିଆ ପାଗ ଟିକେ ଲଗା ଲାଗୁଛି ମତେ, ଏତେ ଜୋରେ ବର୍ଷା ହେଇଛି। ପାଣି ଜମା କରିଦେଇଥିଲେ। ବାବା ବାସ୍ନା ଧୂପର ବାସ୍ନା ବଢିଆ ଆସୁଛି ଏପଟେ ନା। ଘର ପିଜୁଳି ଗଛ ସେଇପଟ ରାସ୍ତାଟା ନା। ଆଉ ସବୁ ଡିଉଟି ପଳେଇଲେଣି ପିଲା। ବାବା ଲାଇଟ୍ ଟା ଦଉନା। କଣ ପୁରା ଲାଇଟ୍ ନା आरटा की लाइट कौन होला? लाइट काट दिया है। कैसे? देखो लाइट की करे ऑप्शन काटे। भाईगर ड्यूटी जीवे रागर जीपीएस ऑन होने। एटा होची रनिंग रो स्टार्ट पॉइंट। माने जोउठी जिबे ताकर एटा किलोमीटर काउंटिंग हो। सेटा होनी भाईगर पूरा मन दुख रे। ये होचदी शशि सूर्यमणि बारिक। काली जो कहतलो पागला पागला कौन फुल फॉर्म टा? पागल पागला ना पागल पागल कौन? पा माने पाइबा जन पाइबा पाई हां ग माने गति गति स्थल ल माने लक्ष्य फल। आ बढ़िया गति स्थल लक्ष्य स्थल होला। ए हे पेंट टा काई हिमित लागो रे। अच्छा नहीं ना चलबे। अच्छा हमर ए छिड़ा वीडियो दो कि हैं ए मोबाइल वीडियो दो कि हां ना ना भलो स्टाइल को दो देखिए रो रो से पेंट देखिए पछ बड़ देखिए आगे बड़ देखिए हां भलो है इमी। हाय गाइस गुड मॉर्निंग। सकाळ आज कितना है बोलिए? हां सकाळ आज कितना है टाइम बोल टाइम 6:47 बर्तमान जीव कोनी बर्तमान जो उपदा। अरे तो उपदा सही ये जो रोजदा मान गांधी दावा ताज कौन हो तो झियो बाग हे भगवान मुझे तो मान झियो ना वो हमार की बात ना सुनो। ओ दुर्गा वो कौन खबर? ढोलो मानसी सुई जगे दुर्गा वो कौन जी लाइट टा खाली खराब हो गला कौन करिया?
ସକାଳେ ସକାଳେ ଡ୍ୟୁଟି ବାହାରୁଛନ୍ତି ଦେଖୁଛୁ ନା। ଭିଜିଟ୍ କପଡ଼ା ବୁଝିଲ। ହଁ ହଁ ତମେ ଲୁଙ୍ଗି ଆଉ ୟାକୁ ପିନ୍ଧିବ ସେତେବେଳେ ଭିଡିଓ ହବ ନା। ଏଟା ସବୁ ଥାକ ମେଡିସିନ ଗୁଡା ରଖିଛ ନା କଣ?